କରିଣ ଆସନ, ବାପା ନାହିଁ ପୁତ୍ର ହେଲା ଜନ୍ମ। ବାପା ନାଇଁ ଥାଇ କେନ୍ ପୁତ୍ର ଜନ୍ମ ହେଲା? ବାପା ନାଇଁ ଥାଇକରି ଅନେକ ପୁତ୍ର ଜନ୍ମ ହେଇଛନ୍। ହେଇଛନ୍, ହେଇଛନ୍। ପୁରାଣ ମତରେ ଗଲେ। ହଁ। ତ ସେ ମଧ୍ୟରୁ ମୁଇଁ ଗୁଟେ କଥା ବୁଝେଇ କରି କହେମି। ହଁ, ହଁ, ହଁ। ହି ଶୁଣ ଶୁଣ ସୁଜ୍ଞଜନ ହେ, ଦେଇ କରି ମନ। ଆହା। ରାମାୟଣ ରସ କଥା ହେ, କର ହେ ଶ୍ରବଣ। ଆଗୋ ତ୍ରେତୟା ଯୁଗରେ ଦେଖ ପ୍ରଭୁ ଶ୍ରୀରାମ। କଲଙ୍କିନୀ ସୀତା ଭାବି ଛାଡ଼ିଲେ ଘୋର ବନ। ତ୍ରେତୟା ଯୁଗରେ ସୀତା ମାତା ଜନ୍ମ ହେଲା ମାତ୍ରକେ ହିଁ ସୀତାର ଜୀବନରେ କଷ୍ଟ ହିଁ କଷ୍ଟ। ହଁ, ହଁ। ବିହା ନେଇ ହେବାର ଆଗରୁ କିଛି ଦିନ ମାତ୍ରକେ 14 ବର୍ଷ ବନବାସ ଗଲେ। ଗଲେ ଗୋ। କିଛି ଦିନ ନେଇ ହେବାର ଆଗରୁ ଲଙ୍କପତି ରାବଣ ସୀତା ମାତାକୁ ଚୋରି କରି କରି ନେଇ ହଁ, ହଁ। ତ ସୀତା ମାତାକେ ଯେତେବେଲେ ପ୍ରଭୁ ରାମଚନ୍ଦ୍ର ଆଣିଥିଲେ, ହଏ। ପରର କଥା ମାନିକରି ଅଗ୍ନିରେ ଜାଲି କରି ଘରକେ ଆଣିଥିଲେ, ହଁ। ଅଗ୍ନି ପରୀକ୍ଷା ଦେବାକେ ସୀତାକେ ପଡ଼ିଥିଲା। ହଁ। ଫେର୍ ଥରେ ଲୋକର କଥା ମାନିକରି, ହଏ। ଲୋକ କହି ବସଲେ ପ୍ରଜାଗଣ, ହଁ, ହଁ। ଯେ ସୀତା ଲଙ୍କାରେ ସିନା ଅଗ୍ନି ପରୀକ୍ଷା ଦେଇଛି, ଆମେ ତ ଅଯୋଧ୍ୟାବାସୀ କିଏ ନାଇଁ ଦେଖି। ହଏ ଗୋ। ଯଦି ସୀତା ଯଦି ପ୍ରକୃତ ସତୀ ସ୍ତ୍ରୀ, ହଁ। ବୋଇଲେ ଅଯୋଧ୍ୟାରେ ବି ତାଙ୍କୁ ଅଗ୍ନି ପରୀକ୍ଷା ଦେବା କଥା। ହଁ, ହଁ। ତେବେ ଯାଇକରି ଜାଣମା ଯେ ସୀତା ପ୍ରକୃତ ସତୀ ସ୍ତ୍ରୀ। ହଁ, ହଁ। ତ ଇ କଥା ଜାନଲା ମାତ୍ରକେ ପ୍ରଭୁ ରାମଚନ୍ଦ୍ର ଫେର୍ ଥରେ ବନବାସକେ ପଠେଇଦେଲେ। ପଠେଇଦେଲେ ଗୋ। ତ ସୀତା ମାତା ବାଲ୍ମୀକି ଆଶ୍ରମରେ ଯାଇକରି ଆଶ୍ରୟ ନେଇଥିଲେ। ହଁ, ହଁ। ସେଇ ସମୟରେ ସୀତା ମାତା ଗର୍ଭବତୀ ଥିଲେ। ହଏ ଗୋ। ଆଗୋ ସୀତାଙ୍କର ଉରସରୁ ଯେ ଲବ ଯେ ଜନମ। ଏଥୁ ଅନ୍ତେ ଯାହା ହେଲା ଶୁଣ ଦେଇ ମନ। ତ ଯେତେବେଳେ ସୀତା ମାତାଙ୍କର ଗର୍ଭରୁ ଲବ ଜନ୍ମ ହେଇଛି। ହଁ, ହଁ। ତ ଲବ ସେ ସମୟରେ ରଙ୍ଗି ରଙ୍ଗି କରି ଖେଲୁଥିଲେ। ଏ ମା, ଏଇ ସୀତା ମାତାଙ୍କ ଗର୍ଭରୁ ଲବଣ ଜନ୍ମ ହେଲା? ଲବଣ। ଲବ। ସୀତାଙ୍କର ପୁଅର ନାଁ ଲବ ନୁହେଁ କି? ହଏ ଗୋ। ତ ଯେତେବେଳେ ଲବ ଛୁଆ ଥିଲେ, ହଁ। ବାଲ୍ମୀକି ଋଷିଙ୍କୁ ସୀତା ମାତା ବାପା ବୋଲି ଡାକୁଥିଲେ। ଡାକୁଥିଲେ ଗୋ। ତ ବାଲ୍ମୀକି ଋଷିଙ୍କୁ କହିଲେ ଦିନେ, କାଣା? ଯେ ବାପା, ମୋର ଛୁଆକେ ତମେ ଟିକେ ଦେଖୁଥ, ହଁ। ମୁଇଁ ଟିକେ ସ୍ନାନ କରି କରି ଆସି। ହଏ ଗୋ। ତ ଯେତେବେଳେ ସୀତା ମାତା ସ୍ନାନ କରିବା ପାଇଁ ଯାଇଛନ୍, ହଁ, ହଁ। ଗୁଟେ ମାକର ଛୁଆଟେ ତାର ଛୁଆକେ ଆଲନ ପାଲନ ଲାଳନ କରୁଛେ। ହଏ, ହଏ। ତ ସୀତା ମାତା ଦେଖିଲେ ଯେ ଇ ପଶୁ ଜାତି ହେଇକରି ତାଙ୍କର ଛୁଆକେ କେତେ ସୁନ୍ଦର କରି ଲାଲ ଗେଲ କରୁଛନ୍। ମୁଇଁ ଯଦି ମୋର ଛୁଆକେ ଇନକେ ଆନିକରି ଆସିତି, ବୋଇଲେ ମୋର ଛୁଆକେ ବି ଏନ୍ତା ଟିକେ ଲାଡ଼ ଗେଲ କରିଥିତି ବୋଲିକରି ସୀତା ମାତା ଭାବିଲେ। ହଁ, ଆଉ ସାଙ୍ଗେ ସାଙ୍ଗେ ଯାଇକରି ଲବକେ ବେଟି ଆଣିଛନ୍। ବେଟି ଆଣିଲେ। ତ ବାଲ୍ମୀକି ଋଷି ଦେଖିଲେ ତାଙ୍କର ଆଶ୍ରମରେ ଲବ ନାଇଁ ନ। ହଁ। ବୋଇଲେ ସୀତା ମାତା ବେଟି ଆଣିଛନ୍। ହଁ। ସୀତା ମାତା ଆନବାରଟା ବାଲ୍ମୀକି ଋଷି ନାଇଁ ଜାଣି। ହଁ, ହଁ। ତ ବାଲ୍ମୀକି ଋଷି ମନେ ମନେ ଭାବିଲେ, କାଣା? ମୋର ଝିଅ ତ ମତେ ସଁପି କରି ଯାଇଛି ଯେ ମୋର ପୁଅକେ ତମେ ଦେଖୁଥ ବୋଲିକରି। ଯଦି ସୀତା ସ୍ନାନ କରି କରି ଯଦି ଫିରବା, ବୋଇଲେ ମୁଇଁ ତାକୁ କାଇଁ ବୋଲିକରି ଜବାବ ଦେବି? ହଏ ଗୋ। ଆଉ ସାଙ୍ଗେ ସାଙ୍ଗେ ଗୁଟେ କୁଶଖରଟେ କାଢ଼ଲେ। ଆନଲେ। କିଏ? ବାଲ୍ମୀକି ଋଷି। ହଁ, ହଁ। ଆଉ କୁଶଖରକେ ଗୁଟେ ପୁତଲାଟେ ବନାଲେ। ବନାଲେ। ଆଉ ସାଙ୍ଗେ ସାଙ୍ଗେ ଜୀବନ ନ୍ୟାସ ଦେଲେ। ତ ଲବ ଯେନ୍ତା ଦିଶୁଥାଏ, ହଏ। ସେ କୁଶଖରରୁ ଯେନ୍ ଛୁଆ ଜନ୍ମ ହେଲା, ହଁ। ସେ ଛୁଆ ମଧ୍ୟ ସେମ୍ ଟୁ ସେମ୍। ଲବ ଏନ୍ତା ଦିଶଲା। ହଁ, ହଁ। ବୋଇଲେ ଜାଁଲା ଛୁଆ ଏନ୍ତା। ହଏ ଗୋ। ତ ଆଜ୍ଞା ଲେଖିଥିଲେ ଯେ, ଇ ପ୍ରଶ୍ନ ହେଲା, ଦକ୍ଷିଣ ଦିଗରୁ ବହେ ପବନ, ପିତା ନାହିଁ ପୁତ୍ର ହେଲା ଜନ୍ମ। ହଁ। ଯେଉଁ ଦିନ ପୁତ୍ର ଜନ୍ମ ହେଲା, ମା ବୁଢ଼ୀ ତାର ଘରେ ନଥିଲା। ତ ପିତା ନେଇ ଥିଲା ସମୟରେ କିଏ ଜନ୍ମ ହେଇଛେ? କିଏ? କୁଶଖରରୁ ଯେତେବେଳେ ଜନ୍ମ ହେଇଛନ୍ ବୋଲିକରି ତାଙ୍କର ନାମ ହେଇଥିଲା କୁଶ। କୁଶ। ମାତା ସୀତାଙ୍କର ଗର୍ଭରୁ କେବଳ ଲବ ଜନ୍ମ। ହଁ, ହଁ। କୁଶଖରରୁ କୁଶ ଜନ୍ମ। ତେଣୁକରି ତାଙ୍କର ନାମ ହେଇଥିଲା କୁଶ। କୁଶ। ଦକ୍ଷିଣ ଦିଗରୁ ବହେ ପବନ, ପିତା ନାହିଁ ପୁତ୍ର ହେଲା ହେଲା ଜନ୍ମ। ସୀତା ମାତା ଯେତେବେଳେ ବନବାସରେ ଜନ୍ମ କରିଛନ୍ କୁଶକେ, ହଁ, ହଁ। ସେ ସମୟରେ ତ ରାମଚନ୍ଦ୍ର ନାଇଁ ଥିଲେ, ସୀତା ଅଲଗା ଥିଲେ, ରାମଚନ୍ଦ୍ର ଅଲଗା। ହଏ ଗୋ। ପିତା ନାହିଁ ପୁତ୍ର ହେଲା ଜନ୍ମ। ଜନ୍ମ। ଯେଉଁ ଦିନ ପୁଅ ଜନ୍ମ ହେଲା, ହଁ, ହଁ। ମା ବୁଢ଼ୀ ତାର ଘରେ ନଥିଲା। ଥିଲା। କୁଶ ଯେନ୍ ଦିନ ଜନ୍ମ ହେଇଛନ୍, ହଁ। ସେ ସମୟରେ ସୀତା ମଧ୍ୟ ଘରେ ନଥିଲେ। ନାଇଁ ଥାଇ। ବେଲେ ସେମାନେ ସ୍ନାନ କରିବା ପାଇଁ ନଦୀକେ ଯାଇଥିଲେ। ଏହି ପରି ଜାଣ ଆଜ୍ଞା ପୁରାଣ ବିଧାନ, ଭୁଲ କ୍ଷମା କର ହେ ସଭାର ଜନ। ଆଗୋ କୁଞ୍ଜ ବିହାରୀ, ମୋର ବଇଁଶୀ ଧାରୀ। ଆରେ ଇ କାଏଁ ହେଲା ଯେନ୍ କଲା କାହ୍ନୁ ମୋର୍ ଗଲବାସୀ ରେ। ଇ କାଏଁ ହେଲା ଯେନ୍ ବାପ ଧନ ଗୋ ଗଲବାସୀ ରେ। ଇ ଚନ୍ଦନ ମକେଇ ମକେଇ ହରି ହୋ। ଚନ୍ଦନ ମକେଇ ମକେଇ ହରି ହୋ। ଇ ମୋ ଚନ୍ଦନ କାଠ ଗଲାନ ସରି। କୁଞ୍ଜ ବିହାରୀ ବଇଁଶୀ ଧାରୀ, କାଏଁ ହେଲା ଯେ କଲା ଗଲବାସୀ ରେ। କୁଞ୍ଜ ବିହାରୀ ବଇଁଶୀ ଧାରୀ, କାଏଁ ହେଲା ଯେ ବାପ ଧନ ମୋର୍ ଗଲବାସୀ ରେ। ହଇ କି ବାପ ଧନ କଲା କାହ୍ନୁ। ହଇ କି ରାଧା ମାଇ ଗୋ। ତମେ ଯଦି ପ୍ରକୃତ କୃଷ୍ଣଚନ୍ଦ୍ର, ମତେ ତ ବିଶ୍ୱାସ ନାଇଁ ଲାଗବା। ତମକୁ ବିଶ୍ୱାସ ନାଇଁ ଲାଗବା ଗୋ ମାଇ? କୃଷ୍ଣଙ୍କର ପାଦ ପଦ୍ମକେ ଯୁଗ ଯୁଗ ଧରି ହର ବ୍ରହ୍ମା ନି ପାଏ। ହର ବ୍ରହ୍ମା ନି। ଯାହାର ପାଦ ପଦ୍ମକେ ଯୁଗ ଯୁଗ ଧରି ତପସ୍ୟା କରି କୋଟି କୋଟି ଋଷି ମୁନି ମାନେ ନାଇଁ ପାଇଲେ। ନାଇଁ ପାଇଲେ। ଆଉ ସେ ପରମ ବ୍ରହ୍ମ ରୂପ ଗଣା ଏତେ ରାତି ଆମ ଘରକୁ ଆସିବେ ଗୋ? ନିଜେ ଆସିଛନ୍ ପରେ ନି। ତୁମର ଭାଗ୍ୟ କେନେ ଗୋ ମାଇ? ଭାଗ୍ୟର ବିପରୀତ। କର୍ମ ହେଲେ ତମର ଭାଗ୍ୟ। ଆଜି ଭଗବାନ ଟିକେ ଖୁଶ କରିଦିଅ। ହଁ, ଖୁଶ କରିଦିଅ। ପିଲା ଗୋ। ହଁ, ହଁ। ଯଦି ବି ତୁମେ କୃଷ୍ଣଚନ୍ଦ୍ର ବୋଇଲେ କଥାଟେ ମୁଇଁ ତମକୁ ପଚରାମି। ମତେ କଥାଟେ ପଚରାବ? ହଁ। କମ ସେ କମ ଗୋ ମାଇ, ଭଞ୍ଜା ଆଇଲେ ବୋଲି ଆଦର ସହିତ ଆଲିଙ୍ଗନ କରିଥିତ, ଘରକେ ଟିକେ ନେଇଥିତ, ସୋଫା ସେଟ୍ ଥି ବସେଇଥିତ। ନାଇଁ ହେଲେ କୁର୍ଚି କୁର୍ଚା ଦେଇକରି ବି ବସେଇଥିତ। ଖାଇବା ଲାଗି କାଁ କାଣା ଦେଇଥିତ, ଆର୍ ପଚରେଇଥିତ ଭଲ ମନ୍ଦ ନାଇଁ କି? ଏ, ତୁମେ ଖାଇବା ଲାଗି ଆମ ଘରକୁ ଆସିଛ? ଜାନ ନେଇ ପହଚାନ, ବିନ ବୁଲାଏ ମେହମାନ। ଦିନ ବେଲେ ଯିଏ ଆସି ତାହାକେ କହସନ୍ ଚୋର, ଆଉ ରାତ ବେଲେ ଯିଏ ଆସି ତାହାକେ କହସନ୍ ଚୋର, ଦିନ ବେଲେ ଯିଏ ଆସି ତାହାକେ କହସନ୍ ସୋର। ସୋର। ତମେ ରାତି ବେଲେ ଏଇଛ, ତମେ ଚୋର ବରାବର ଆମ ଘରକୁ ଆସିଛ। ଆଶ୍ରୟ ଦେଇଛୁ, ହେଟା ବଡ଼ କର। ମୁଇଁ ଚୋର ନୁହେଁ ଗୋ ମାଇ। ଯଦି ଚୋର ନୁହେଁ ସେ, ବୋଇଲେ ମୋର ପ୍ରଶ୍ନର ଉତ୍ତର ତମକୁ ଦେବାକେ। କାଣା ପଚରାବ ଯେ ଗୋ? ହେ ଧନମାଲି ଗୋ। ମୁଇଁ ତୁମର ଧନମାଲି। ହଁ। ଇ ମୋର ସୁନା ଥାଲି ଗୋ। ଇ ସୁନା ଥାଲି। ହେ ମୋର ଧନମାଲି ଗୋ। ହେ ମୋର ସୁନା ଥାଲି ଗୋ। କହ। ହଏ ଗୋ, ମତେ କଥା ପଦେ କହିଦେବ ଗୋ ଧନ। ଧନ। ହଏ ଗୋ, ମତେ ଏ ଖଉଛନ୍ କେନ୍ତା କରି ଧୁତନା ତ ଇଡ଼କିଟା। ବେଲେ ଆଁ କେନ୍ତା କରି ଫାଡ଼ି କରି ହେଡ଼େ ବଡ଼ ପେଟ କରିଛେ। ବହୁତ ନାଇଁ ଖାଉ। ହଏ ଗୋ, ମତେ କଥା ପଦେ କହି ଦେବ ଗୋ ଧନ। ହେ ଧନମାଲି ଗୋ, ସୁନା ଥାଲି ଗୋ। ମାଇ ଗୋ, ଧନ ଗୋ, ସୁନା ଗୋ। ହେ ଧନମାଲି ଗୋ, ସୁନା ଥାଲି ଗୋ, ମୋ ଧନମାଲି ଗୋ, ହେ ମୋ ସୁନା ଥାଲି ଗୋ, ହେ ମୋ ଧନମାଲି ଗୋ, ହେ ମୋ ସୁନା ଥାଲି ଗୋ, ତୋତେ କଥା ପଦେ କହିଦେବ ଗୋ ଧନ। ହଇ ଗୋ, ମତେ କଥା ପଦେ କହିଦେବ ଗୋ ଧନ। ବାବୁ ଗୋ। ମାଇ ଗୋ, ଧନ ଗୋ, ସୁନା ଗୋ। ମତେ କଥା ପଦେ କହିଦେବ ଗୋ ଧନ। ହଇ ଗୋ, ମତେ କଥା ପଦେ କହି ଦେବ ଗୋ। ତିନ ସାତ ରାଏତ ବରଷା ହେଲା ଗୋ ନନ୍ଦର ବନା। ଏତେ ଏତେ ପାଏନ୍ କିନାରେ ଗଲା, ଯମୁନା ବଢ଼ି ନାଇଁ ହେଲା। ସାତ ଦିନ ସାତ ରାଏତ ବରଷା ହେଲା ଗୋ ନନ୍ଦର ବନା। ଏତେ ଏତେ ପାଏନ୍ କିନାରେ ଗଲା, ଯମୁନା ବଢ଼ି ନାଇଁ ହେଲା। କିଏ ମତେ ନାଇଁ କରି ଗୁପତ, ତୁମେ କହ ସତ ସତ। ହଇ ଗୋ ବାବୁ, ହଇ ଗୋ ବାବୁ, ହଇ ଗୋ ବାବୁ। ମାଇ ଗୋ, ମାଇ ଗୋ, ମାଇ ଗୋ। କିଏ ମତେ ନାଇଁ କରି ଗୁପତ, ତୁମେ କହ ସତ ସତ। ଇଟା ତ ଭାବି ଭାବି ଲେଖେ ଲିଖିନ। ସତେ ଗୋ। ହଇ ଗୋ, ମତେ କଥା ପଦେ କହି ଦେବ ଧନ। ହଇ ଗୋ, ମତେ କଥା ପଦେ କହି ଦେବ ଗୋ ଧନ। ହଇ କି ବାପ ଧନ କଲା କାହ୍ନୁ। ହଇ କି ରାଧା ମାଇ ଗୋ। ଏ ଭଞ୍ଜା। କାଁ ହେଲା ଗୋ ମାଇ? ଭଞ୍ଜା ଗୋ। ଶୁନି ପାରୁଛ ତ? ହଏ ଗୋ। ଯେତେବେଲେ ଗୋପପୁରରେ ବର୍ଷା ନି ହଉଥି। ଗୋପପୁରରେ ବର୍ଷା ନି ହେଲା? ହଁ, ତ ସମସ୍ତେ ଇନ୍ଦ୍ରକେ ପୂଜା କଲେ। ହଁ, ହଁ। ତ କୃଷ୍ଣ ସମସ୍ତଙ୍କୁ ମନା କଲେ, ତମେ ଇନ୍ଦ୍ରକେ କାଁ ହେଲା ଯେ ପୂଜା କରୁଛ? ପୂଜା କରୁଛ। ଗୋବର୍ଦ୍ଧନ ପୂଜା କର। ହଁ, ତ ସମସ୍ତେ କୃଷ୍ଣଙ୍କର କଥା ମାନିଲେ। ହଁ। ଆଉ ଗୋବର୍ଦ୍ଧନ ପୂଜା କଲେ। କଲେ ଗୋ। ଗୋବର୍ଦ୍ଧନ ପୂଜା କଲେ। ହଁ। ତ ସେନୁ କାଣା ହେଇଛି, ଇନ୍ଦ୍ର ରାଧା କ୍ରୋଧ ହେଇଗଲା। ସାମାନ୍ୟ କୃଷ୍ଣଙ୍କର କଥା ମାନିକରି ଗୋପପୁରବାସୀ ମତେ ଛାଡ଼ିକରି ଗୋବର୍ଦ୍ଧନ ପୂଜା କରୁଛନ୍। ଆଜି ଗୋପପୁରବାସୀଙ୍କୁ ମୋର ବର୍ଷା ଜଲରେ ଭସେଇ ଦେମି। ସ୍ତ୍ରୀ ମନ କଲେ ଅର୍ଷା, ଇନ୍ଦ୍ର ମନ କଲେ ବର୍ଷା। ବର୍ଷା। ତ ସେ ଇନ୍ଦ୍ର ରାଜା 7 ଦିନ ପର୍ଯ୍ୟନ୍ତ ଗୋପପୁରରେ ବର୍ଷା କଲେ। ହଁ, ହଁ। ଏତେ ବର୍ଷା ହେଲା ଯେ ସେ ବର୍ଷା ଜଲଟା କେନ୍ ଆଡ଼େ ଗଲା? ଗୋପପୁର ନଦୀ ନାଲାରେ ଟିକେ ପାଣି ନାଇଁ ରହିଲା କି ଗୋପପୁର, ସେ କଥା ଟିକେ ମତେ କହ। ହଏ ଗୋ। ସେ ଜଳ ସବୁ କାହିଁ ଗଲା? ହଁ ଗୋ। ହଇ ଗୋ ଧନ। ହଁ ଗୋ ବାପୁ। ଦିନେ ଛୁନେ ବର୍ଷା ହେଲେ ଗୋ ମାଇ, ଇ ଭୁଇଁ ଚୁହୁଛି, ଭୁଇଁ ଚୁହିଥିବା। ତୋକେ ଲାଜ ନି, ହେନ୍ତି କରି ଭୁଇଁ ଚୁହି ଦେବା ନା। ଦିନେ ଛୁନେ। ହଁ। ଚେୟାରଟାକେ ଚୁହୁଛେ ବୋଇଲେ ଇ ଚାରି ଦିଗରେ, ଚାରିଟା ଦିଗ ବୋଇଲେ ଚାରିଟା ଦିଗ। ଏତେ ଦିନ ଦିନେ ଛନେ ବର୍ଷା ହେଲେ ମାନେ ଭୁଇଁ ଚୁହି ଦେବା। ଇ 7 ଦିନ ବର୍ଷା। ମାଇ ଗୋ, ମାଇ, ଇଟା ମୁଇଁ କାଲକେ କହିଦେମି। ତାହେଲେ ତମେ କାଲକେ ଆସ। ଆମୁ ନି ବକ୍, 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 ବକ୍। ଆମେ ନି ବକ୍, ବକ୍, ବକ୍। ହେନ୍ତା ହେଲେ ମୋର୍ ଫେର୍ କାଞ୍ଚି ପୁଚି ଦେ, ମୁଇଁ କାଲ। ତୋର କାଞ୍ଚି ପୁଚି ତ ଖରା ମାସେ ନେଲୁ ରେ ଗାର୍ ଶୁଆ। ତାହେଲେ ଇ କଥା କହିଲେ ଘରକେ ନେବ? ଆଗେ କହ ତାଲ୍ ତ। ପହଲା ତ୍ରିବାର ସତ୍ୟ କର। ଆମେ ନାଇଁ କରୁ, ଆମର ମନକେ ଗଲେ ତ ଆନମୁ, ଆର୍ ଆମର ମନ ନାଇଁ ଗଲେ ନାଇଁ ଆନୁ। ସେଟା ବି ସତ୍ୟ କର୍ମା। ବାକ୍ୟ ତୁହି ରକ୍ଷା କର, ତତ୍ୟ ନୁହଁ ସୌଦା। କହବାର ଅଛେ ବୋଲେ କହ, ନା ତ ଘରକେ ଯହ। ଆଗୋ ଗଜଗମନି ମୋର୍ ଗେଲେଇ ରାନୀ ଗୋ। ଏ ମତେ କରିନେ, କରିନେ ଘାତ ରାଜା, ରାଜା, ରାଜା। କରିନେ, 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 କରିନେ ଘାତ ତୋର ମନ୍ତ୍ରୀ, ମନ୍ତ୍ରୀ। ଶକତ ହେଲେ ଅଛେ ଗାର୍ ଶୁଆ, ନାଇଁ ତ ଫିକି ଦେବି। ଏ ମା। ଆଗୋ, ତମେ ମୋର୍ ସଖାକେ ହେଆଡ଼େ ନେଲ, କିଏ ବଜାବା? ଦେଖୁଛୁ ତ କେନ୍ତା ଉତ୍ପାତ ହଉଛି। ହଁ, ଆସ ସଖା, ସଖା। ଆସ ସୁଖା। ଆସ। ଓ, ଆନି ଯ, କିଏ ବଜାବା ଭାଇ? ଯ, ଯେନ୍ ଆନିଛ ସେ ଆନି ଯ ବୋଲିଛ, ଯ, ଆନି ଯ। ଆଉ ଖୁଜ୍ ଖୁଜ୍ ନାଇଁ ହେବ କହ। ହାୟ ତୋର କେତେ କୁଇଣ୍ଟାଲ ପତେ ମୁଇଁ ଅଛେ ଗୋ? 15 କିଲୋ 4 କୁଇଣ୍ଟାଲ ନା ଧରୁଛି। ହାୟ ତୋର କୁଲି କଥା ମତେ ଲାଗେ ସୁରୁତା ଗୋ। ତୁହି ମୋର୍ ଛାତିର୍ କଲଜା। ଏ ମା ଗୋ, ଏ ମା ଗୋ, ଏ ମୋର୍ କନିଆ। କନିଆ ବୋଲୁଛେ କାଁ? ଏ ତୋର କଲି କଥା ମୋକେ ବି ଲାଗେ ସୁରୁତା ଗୋ, ୟା ଦେଖ ତୁଇ ମୋର୍ ଛାତିର୍ ଫପସ୍। ଏ ବୁଆ ପଥର ବାଗି ହେଇଯାଇଛେ ଗୋ। ତୋର ଲାଗି ତ ଏନ୍ତି ହଉଛେ ଗୋ। ହାୟ ତୋର କଲି କଥା ଲାଗେ ସୁରୁତା ଗୋ, ତୁହି ମୋର୍ ଛାତିର୍ କଲଜା। ଆଗୋ ଗଜଗମନି ମୋର୍ ଗେଲେଇ ରାନୀ ଗୋ। ହାୟ, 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 ହାୟ। ଗଜଗମନି ମୋର୍ ଗେଲେଇ ରାନୀ ରେ। ଏ ମତେ କରିନେ ଖାଏ ତ ରାଜା, ମତେ କରିନେ ଖାଏ ତ ରାଜା, ରାଜା, ରାଜା। ମାଇ ଗୋ। ହାୟ ତ କଲି କଥା ଲାଗେ ସୁରୁତା ଗୋ, ତୁଇ ମୋର୍ ଛାତିର୍ କଲଜା। ଏ ତ କଲି କଥା ଲାଗେ ସୁରୁତା ମାଇ, ତୁଇ ମୋର୍ ଛାତିର୍ କଲଜା। କାଣା ହେଲା? ଆଗୋ ତ୍ରେତୟା ଯୁଗର ଗିର ଗୋ। ସତେ ଗୋ। ସେ ଅଗସ୍ତି ମୁନିବର ମାଇ, ସେ ଅଗସ୍ତି ଋଷିବର। ତ୍ରେତୟା ଯୁଗର ଗିର ଗୋ। ସେ ଅଗସ୍ତି ଋଷିବର ମାଇ, ସେ ଅଗସ୍ତି ମୁନିବର। ଆଗୋ 21 ଦିନ ପର୍ଯ୍ୟନ୍ତ ସୀତାଙ୍କ ହାତ ରନ୍ଧା ଖାଇଲେ। ମାଇ ଗୋ, ହଁ, ହଁ। ତ୍ରେତୟା ଯୁଗରେ ସୀତାଙ୍କର ରନ୍ଧା ଅଗସ୍ତି ମୁନି 21 ଦିନ ଖାଇଲା ପରେ ବି ତାଙ୍କର ପେଟ ନାଇଁ ପୂରଲା। ବୋଲେ ତାକର ପେଟ 3-4 ଏକର ବାରି ଥିଲା କି? ନାଇଁ ସଖା, ତାଙ୍କର ପେଟେ ଅଭିଶାପ ଲାଗିଥିଲା ବୋଲି ଯେତେ ଖାଦ୍ୟ ଖାଇଲେ ନାଇଁ ପୁରୁଥାଇ। ତ ସୀତାକେ ଯେତେବେଲେ ପାଣି ମାଗବା ଲାଗି ଯାଇଛନ୍ ଅଗସ୍ତି ମୁନି, ସୀତା ମାତା କ୍ରୋଧବର ହେଇଗଲେ। 21 ଦିନ ଖାଇଲା ପରେ ଯଦି ତମର ପେଟ ନି ପୁରୁଛି, ତମକୁ ଗୁଟେ ଗରିଆ ପାଣି ଦେଲେ ହେଲେ ତମର ପେଟ ପୁରବା? ଯ ମୁଇଁ ତମକୁ ଅଭିଶାପ ଦଉଛେଁ। ଦ୍ୱାପର ଯୁଗରେ ଯେତେବେଲେ ଇନ୍ଦ୍ର ଆଉ କୃଷ୍ଣଙ୍କର ବିବାଦ ହେବା, ସେହି ସମୟରେ ଇନ୍ଦ୍ର ରାଜା 7 ରାତି 7 ଦିନ ଲଗାଣ ବର୍ଷା କରବେ, ସେହି ଜଳ ସବୁ ତୁମେ ପିଇବ, ମୋର ଅଭିଶାପ ଅତି ଶୀଘ୍ର ନିଅ ବୋଲି। ତାପରେ କାଣା ହେଲା? କାଣା? ଆଗୋ ଅଗସ୍ତି ସବୁ ପିଇଲେ ଗୋ, ଯମୁନା ବଢ଼ି ନାଇଁ ହେଲା, ତେଣୁ ଗୋପପୁର ନାଇଁ ଉହୁଲିଲା ଗୋ, ଖାଲେ ବି ପାନି ନାଇଁ ଥିଲା। ଇଟା ନାନ୍ଦି ରାମାୟଣ ଗୋ। ମାଇ ଗୋ, ପ୍ରମାଣ ରହିଛି, ରହିଛି। ଇଟା ଲେଖିଛେ ବିପିନ ସୁଦାମର ଦାଦା, ବଜରଙ୍ଗୀର ବେଟା, ବଜରଙ୍ଗୀର ବେଟା ଗୋ। ସତେ ଗୋ। କଲି କଥା ଲାଗେ ସୁଜୁତା ଗୋ, ତୁଇ ମୋ ଛାତି କଲଜା। ଏ ତୋର କଲି କଥା ଲାଗେ ସୁଜୁତା ଗୋ, ତୁଇ ମୋ ଛାତି କଲଜା। ଗୋ। ହଇକି ବାପ ଧନ କଲିଆ ଖୁଟା। ମାଇ ଗୋ, ସୀତାଙ୍କର ଅଭିଶାପ କାରଣରୁ ସେହି 7 ରାତି 7 ଦିନର ଜଳ ସବୁ ଅଗସ୍ତି ମୁନି ପିଇଥିଲେ ଗୋ ମାଇ। ହେ କଥା ସିନା କହିଲ ଗୋ ପିଲା, ଆଉ ଗୁଟେ କଥା ଆମର ଦାଦା ମାନେ ପଚାରିଛନ୍, ମୁଇଁ ତମକୁ ସେଟା ଭୁଲି ଯାଇଥିଲି। ସଠିକ ଭାବରେ ଇହାଦେ ସେ ଚିଠି ପତ୍ର ମାନକୁ ମୁଇଁ ପଢ଼ବି। ହଉ। ସଠିକ ଭାବରେ।